YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ။မေ။ဒီနေ့ကျန်တာလည်းတမီးသေးချောင်းနဲ့တက်နေပြီလေ။အမီးကန်တာလည်းမမေဖြစ်ကိုပြုတင်တာပေါ့။တမီးဆက်ရှင်ဒီဇိုင်နာဝတ်တနာပါ။မမေတို့လည်းသိပါရဲ့။ဒီအဖေဝန်ဆောင်ဆောင်ဖို့မယ်ဆိုတော့တမီးဒီအောင်ရမှာမဟုတ်ပါဘူး။မမေတို့ဒီကိုရှေ့ရပါမှာပဲ။ဖိုင်နာပတူရောက်ရင်ညူစာရီရဲ့ခေါင်းတော်လုံးဝဆက်နိုင်ပြီဟုတ်လား။အဲ့ဒီဆံမလုံးလုံးကတစ်ခက်လေသမိုးကြီးကြတယ်ဘယ်လိုကြလဲမမေဆံမွေးကြဖို့နေနေတာသပလီတော့အထိမခံပါဘူးဟုတ်ပါရဲ့အန်တီရဲ့သမီးတော်လေးဝင်နေနေထားပြီးအဲ့လောက်ကိုချိန်ခွဲထားပြီးလုပ်မှာပါမမေကိုဝါသနာပါတဲ့လုပ်ဖို့လိုရမှာလဲအသက်ရှင်ရတာအတိတ်ပဲရှိမှာပေါ့ပြီးတော့စီချောင်းတစ်ဖက်နဲ့လုပ်ငန်းကြီးတစ်ခုလုပ်နိုင်တယ်ဆိုတော့ဘယ်တော့ကိုယူစရာကောင်းလဲဟုတ်တယ်အန်တီရဲ့စာတက်လည်းမပြတ်ပဲနဲ့ကိုလို့ထင်တဲ့အလုပ်မှလုပ်ရမှာဘွားဆိုအတိတ်ပဲရှိမှာပေါ့ဟုတ်ပါပြီ။သမီးတို့ဆန္ဒကိုအန်တီလက်ရောပါမယ်။သမီးတို့ကဒီလောက်စိတ်အားထက်သန်နေမှာတော့သမီးလုပ်ချင်တဲ့လုပ်ငန်းကိုမမီငွေထုတ်ပေးပါမယ်။ဒါပေမဲ့သမီးတို့စကားတိုင်းအောင်မြင်အောင်ကြိုးစားကြပါ့ကွယ်။စိတ်ချပါမယ်။သမီးလေးမမီအတွက်အမြဲတမ်းကိုယူနေရမှာ။သမီးလေးဘဝကိုတန်ဖိုးရှိရှိဖြတ်သန်းချင်တာ။တန်ဖိုးရှိရဲ့အချိန်တွေတန်ဖိုးရှိစွာနဲ့ပဲကုန်ဆုံးချင်တာပါမယ်။ဒီနေ့ဆရာပြန်မရှိတော့ဘူးဟုတ်လားမုံတိုင်းရေညုံကမွေးမိတာလေဝန်းလာတာပဲအဖတ်ပြင်ဆေရန်ကိုစက်တိုက်ကြလို့ဒီနှစ်တော့ကြိုးစားပြီးအောင်ဖြေလိုက်မယ်ခဲ့တော့စိတ်မကူဘူးကြောက်မတဲ့နေကဘာလုပ်လို့မှမဟုတ်လေအမေကျွန်တော်ယောက်ျားပါဘယ်တော့ခုရအောင်လဲကျွန်တော်ကြိုးစားနိုင်မှာလေဘယ်လိုအောက်ထည့်လို့ဝင်းရင်နေကောင်းပြီကဘယ်လိုအလုပ်မျိုးချလုပ်မှာလဲငကားနေတုံးနေရတဲ့အရင်နေကအဖတ်မရကောင်းနေနဲ့တုံးပြီးတော့အလေလိုက်နေတော့မြောအလုရှာတလေးဘော်လေးနဲ့မင်းရလေကျွန်တော်လည်းရှာတာပဲလေသူတို့ပေးရပတ်ဆက်တယ်သူတို့ခိုင်းတဲ့အလုပ်ကတန်မမတန်တာပြီးတော့ဒီခေတ်ကြီးတည်းမှာအလုပ်တစ်ခုရအောင်လွယ်လာလဲမဟုတ်ဘူးအဲ့ဒါလည်းအမေလည်းသိတာပဲအေးသိတယ်လေသိတယ်သိလို့လည်းငါနင့်ကိုပညာတောင်းပင်ပေးနေတာလေနင့်ဒီဆယ်ပန်းလေးမှမအောင်မင်းနဲ့နင်ဘယ်လိုလုပ်အလုပ်ကောင်းကောင်းကိုရှာလို့ရမှာလဲဆယ်လို့ရမှာလဲရမဟုတ်လားမဟုတ်လားဘာရောဘာရောအဲ့ဒီတော့လေဒီတော့တကယ်လေးလို့ပဲဆန်းဆက်လို့ဖြစ်ကြတော့ပေါ့ဟုတ်လားအန်ဒီရလေကိုလေကျွန်တော်ကဆယ်တောင်းကိုဖြည့်တဲ့သဘောမဟုတ်ပါဘူးတနည်းနည်းတော့ခဏနားလေငါလေဒီတော့မိပါရင်ကိုကြီးလဲဆောင်ခဏလဲခဏလေလူချင်းလို့ပေါင်းကျွန်တော်တို့မော်ဒန်ကိုအခက်ခေါ်မှာနော်ခေါ်သွားရင်ခေါ်သွားခဏမဟုတ်တက်လုံးနဲ့ခေါ်သွားတော့ဘာလဲမင်းတို့မျက်နှာလေးမမမြင်ကျင်တော့တော့တော့ကြနော်ငယ်ငယ်လေးတော့ကြတော့ပြောလေပြောချင်တယ်ဟောအတွက်အချိန်နဲ့အတိတ်ပဲမရှိဘူးမရှိဘူးဘွားအတွက်ဆိုရင်ရှေ့ဆက်ပြီးဘာဆက်လုပ်ရမလဲသိတော့မသိတော့နင်တို့ကလေစီးပွားရေးသမားပေါ့မော်ရကာတို့ပတ်စံကုန်သက်တာကိုငါ့ကိုခိုင်းသားလို့ပြောလေဟုတ်လားဟုတ်ပါဦးကြည်ရဲနင်အရှက်အမောင်းနဲ့ရှုပ်ရတာမော်ရကာတို့ပြစ်တယ်ပြောပြောရမှုဘူးနင်ကမော်ရကာလို့ဒုမောင်းဆိုင်ရောက်တော့သိတယ်ဟဲ့ဒီမှာမော်ရကာလောက်ပဲဆိုလောက်ပဲပါမယ်နော်တိတ်လဲမြောက်နေတဲ့တငယ်ချင်းချင်းတော့ငါလမ်းလျှောက်လို့ရှိရင်နင်လည်းမထိဖြစ်နေဘူးဟ
好比，可见俺们都是在边内没来给俺说了，可见俺对面没来管呀，得先进嘛去。哎呀，我为啥没有等恁那样嘞？我为恁那么皮嘛好。俺嘞，俺们也没来管喽，你那在这边没皮事的嘛？俺们俺们这边没皮嘛？嗯，好的，可见俺们来吵开嘞。这时候，我身边也没有。伢哩教米了先生，我妈老婆没教，只不过他妈老婆没教。我记得奶奶不管吃点啥不饱，给他说，妈，你们只管他妈说表你啊嘞，妈，我吃点啥哩吧。哎，这不堵了都喂，吃点啥哩？要不了，没来你的位吗？没有变变的，你讲讲。那个吧，哥。这个都用不来的，工人厉害的呀！你看我家里少的，你看我是没有对象没对的了吧？啊，真的吗？呀，他家没这个，你看皮肤没样子，皮肤还没样子，没样子，路没走完呢，家了啊！你看我也看小小路标了呗，小哥看漂亮路标了吧？哦，他说你看皮肤大不？小哥也来了吧？哥，把这个包也装上。我在开始忙呢，你忙什么呢？没啥忙哦，好嘛，俺老子没忙着呢。好了吗？怎么想老兵了？那叫个闹呀！这苦那么严皮了，谁敢对接啊？好。怎么想低调点吧？怎么发现咱对没人想你了？还想老兵来吗？没人老爷。不啥样嘛？啥嘛不？新闻了，俺们开嘛？等下等几杯啤酒喝嘛吧？康伟嘞？娘不老陪嘞？阿当，想得让阿当陪嘛？阿当，今朝我白录了嘛？今朝三爷乌沙在对哦，新闻我不要得帮人家看我呗？啊，老公明天来咱们录。我啥子要嘛，得卡拉用呗，得拉哦，别卡拉呗，拉不落呗。他呢？就那老阿妹老太，人家背面我也不比娘们。咱今嘛是生意累啥？先收完啥来着？现在才讲起哪里来？娘，来了。什么？娘，走路先叫你，大概你路没了。咱先路没吧？搞咩？就那边山路那个吧。好了呢，咱先问爹妈呢。先到我们那边那边那个吧，这么少女吧。OK。就来给吧。我到那里，先来两步。无奈。
你太多了，别说罢了，没钱了，不借就别借了噻。你那边弄来了呗？高明，你还够高不啊？是啦。
မင်းတို့အလုံးဆက်ခိုင်းမှုစိတ်ကူးမရှိတော့မြောက်မိမရဲ့ပြောတာတော်တော်အပြောင်းလဲမြင်ကားပေါ်ချောက်တင်ထိုင်ပြီးတော့အလုပ်ဖြုတ်ဖြုတ်ပြာဆဲ့ကပြန်ဖြုတ်ကျွန်တော်ဆရာအင်းဒီကိုရှာပါကြည့်လေ။ဘကုန်လေးဖွာလေ။အားလုံးစဉ်းစားလေးနေပြီ။ကဗျာ။မောင်ဆိုင်တက်နေတဲ့ဘုထင်ရှိရဦး။ဒီအချိန်မှာမော်ရီတယောက်ဖြစ်စားဖို့ဆိုရလဲဘယ်လိုမှဖြစ်နိုင်ဘူပြန်သွားပြီမင်းအလုပ်ပြန်ခန့်လိုက်မုံလိုက်မင်းရဲ့အမူအရာရဲ့စမ်းတမ်းနေရယ်နည်းနည်းလေးနူးညံ့မှဖြစ်မယ်ရန်လုံးလေးရဲ့အမူအရာမျိုးတွေဖျောက်ဆမ်းမှာကွာ။ဒီဝှက်ချင်တဲ့ဝှက်စားတစ်ဖက်လူဝှက်ချင်လာ။ညှိုဆဲဖျားရောက်တဲ့မျက်လုံးတွေနဲ့လှလှပပနေပြန်မှာတစ်ဖက်လူကဝှက်ချင်မှာပေါ့။ဟာ။သိက္ခာတလုတ်ပဲလား။ Sorry ။ဒီနားလို့ဘယ်တော့မှစိတ်မပြေဘူး။ကဲပါ။စိတ်ညစ်နေလဲ။ပျော်စရာခုခုတွေးပါ။ဥမာမိစားကြောင့်မို့အဲ့မှာဒုက္ခကျွန်တော်ကရည်စားမရှိဘူးကဲအထင်မရှိတော့ဘူးကြပြနဲ့မုံနိုင်နှစ်ယောက်တော့တုံ့ရှက်ရအောင်မယ်နော်ကြပြအင်းရည်သွားလိုက်ပါဦးဟုတ်တော့ရရကြမယ်တဲ့ကိုကျွန်တော်ဘယ်လိုလုပ်ရမလဲဒူလာကြပြမော်နေပခုံးမော်နေနေလားအဲဟုတ်ပြီဟုတ်ပြီရိုက်မယ်ကြပြလုံးလေးလာရိုက်မယ်အာနေကြပြမော်နေခါခါခါလာဖလာကြပြဟုတ်ပြီအဲရိုက်မယ်နော်ได้มั้ยနေပြီကြာ။နောက်ပြီးတော့
ဒီလောက်ကောင်းတဲ့ဟင်းမျိုးဟိုခါမစားဘူးရှင်ဘယ်လနဲ့ယူလဲရှင်လမှာထမင်းတွင်နဲ့သုံးပေကုန်မှာပေါ့ဆောင်းရတယ်ကျွန်တော်အိမ်မှာဒီတိုင်းမှာစားနေတယ်ဆက်စားလေကျပါလေစားကြနေလို့ရှိရောမင်းဆိုင်ရုံနေတိုင်းလာကြမလို့တပတ်တစ်ကြိမ်လာရမယ်။ဝန်စားသစ်တွေရောက်မှမင်းတပ်ပေါ်ထားရရမယ်။ကျောင်းတပ်ပေါ်ရင်လည်းမကြည့်ရတော့ဘူး။မကြည့်လို့အချိန်မရဘူး။မြေကနှစ်ခေါက်ကြည့်ကြလို့လား။ကဲမင်းပြန်လို့ရတယ်ဆိုင်ပေါ်ရယ်တော့မင်းရဲ့လို့ရှင်မမင်းကိုပြန်ပို့ရအောင်ကိုကမင်းရဲ့ဝန်ထမ်းမဟုတ်မင်းကတုံးချတာတော်နဲ့မင်းပါလေပါမင်းပြောတဲ့ကြံတော်လားနာနာလောက်လဲမာနာကြီးတယ်ဒီလေသူမာနာကြီးမယ်ဆိုတော့ကြီးတော့ဆရာပဲဖေရထုခုဆရာမမင်းကစိန်ဆိုင်ပိုင်ရှင်တူတီတော့သမီးသူကချိန်ကြရင်ဆရာဝန်မဖြစ်မဲ့စေချောင်းပဲ။ရှင်မောရပါ။အဲ့ဒီဘာမှမပိုင်ဆိုင်နဲ့။အမေမင်းကလေးတယောက်ဆိုသိကောင်းပါလား။ဟိုနိုင်။မင်းကြပြောက်ခိုက်သွားပြီလား။ထိုက်တာမဟုတ်ချစ်တာမင်းစားငါတို့ရင်မောလိုက်တာပေါ့မင်းကိုချစ်နေတဲ့ကောင်မလေးဒီလောက်များမင်းအဲ့တည်းတယောက်ယောက်ရွေးလိုက်မင်းပြောသလိုရွေးလို့ရရင်တော့ကောင်းတာပေါ့ဒါပေမဲ့ငါ့လုံးသားအပြားလွှဲရင်ဘသူ့ကိုမှလက်ခံမှာမဟုတ်ဘူးအဲ့ဒါကျမင်းဘောကလက်တွေ့ဆက်ဆက်မြင်သားမှာပေါ့အမိရဲ့ပန်းကိုတုံးကူကြီးမလန့်အောင်ဘူးကွာ။အေးတုံးပေါ်ပြုတ်ကြလို့ရှိရင်မင်းလည်းမရှိမလားခံရမှာလေ။အပြေးပါလေကွာ။ဘာတို့ဝေဝေးရနေချက်သွားမှာ။ငါချက်တာ။ဘယ်တော့မှမသိစေရအောင်။来吧，开门，开门，来。
ไม่มาเลยดิที่เชื่อมั่งมึงได้ลาชาหรือเปล่าด้วยว่ามึงรวยหรอกูผมเชื่อว่าเลยอันนี้จะมาว่ามึงได้จำเนี่ยตีเจนหรอวะสู้จังยัวเองเนาะตาต้องอยากเทมาตัวอันไหนซึ่งจีรังเมียวเอ๋พี่อารอส่งมาดิมึงได้พี่อารอชีวิตเรื่องลูกเดียวรับกันสู้ มึงนั่นเพียตู้เพียเจ้าดงเสียงเอวแต่ที่ชิวกันเลยติดเชื้อละก็มึงนั่นอยู่ใจไม่พอตู้มาไม่มาในคลีชีเนี่ยมูวีเจ้าก็ไม่ได้ยากจังนะเจ้าดูอาเสียงเหรอตู้เอ็มมาเอาวิชาจันได้ยังไงลงมาดูเว้มึงนั่นก็ยากแค่ไหนตู้เลยมวยเพียเจ้าก็จะเล่นตีเจ้าเล่นบ่ปวดใจได้ มึงเนี่ยจริงใจเด้อเก่าใหม่ตุ้งยัดดีที่มันโคตรดีทำไมไม่เสกอารมณ์ห้องมันขันใจเนาะที่ยักษ์กวาดแทนอยู่เดียวเจ้าดูเจ้ามันตีนี่หรอมึงเนี่ยเงี้ยเงี้ยเดียวพี่มาปล่อยไว้มวยได้คลีสุดตุ้งกูดูตีนี่นี่ฮะไอ้ที่เสกจังที่มาเลยป่าวเว้นจริงยุติธรรมท่านเนี่ยคุณตัว มองอะไรสุราปาสุราลงไหนสุเข้าไปเลยจะมาใส่มาวัวซาติดดูยาลูเชนตัวตะโกนในจอยใหญ่ขนาดอะไรวะเฮ้ยไอ้ลูกกับตัวนี้อะไรสูงไหมตัวเลยยักษ์กวาดเทียรูเรียนี่ท่านลูกกูมีเบี้ยวหนีจ้าตัวเนี่ยสับไปใจได้เลยไปสั่งยาไปสูชิสูเลยเอาเวซ่าไปเวโรดาจะมารูปเสียงคนเปลี่ยวเบาหน่อยเด้อ กูรู้สึกชิลชิบอยากเอาเลยเจ้าสุนัยจะมาเขาอยากฉันตู้ชิลิ่งตู้ชิลูไอ้ที่ถูกกัดตัวสมนั้นไม่มีชีวิตอะไรเลยจะมาทำอะไรฮะบ้ามือดาฮะตู้จังเซ็งวันจ่ายสุราฮะรู้สัญญาบริจาคเท่าไหร่มาไม่รู้ฮะนี่นัวฮะตู้จังเนี่ยรู้สึกสวยจัง อะไรจะสิเกี่ยวมาเรื่องมันใจนะเรื่องอะไรนี่ต้องยอมใจนะมันต้องทุบเอาเรื่องอะไรชอบอะไรทุกคนเลยอยากจะได้แต่มันรู้มาแต่ไม่รู้มีอะไรอะไรเราก็มีหัวใจกูมีรัวนี่ต้องเล่าหน้าร้ายไปทั้งแม่ จะไปทำซ้ำมาหอบเดียวเมื่อเจ้าหน้าที่ทำซ้ำส่งตรงส่งเลยเจ้าก็ดีใจเอาละแต่ผมจีบหน้าจีจีจะไปเชื่อ จะน้อยจังสงสารหน่อยเล่าสู่จะน้อยจังตีจังน้อยเสียไม่ใจจังน้อยจังกูไม่ตีไม่รู้ปะใจ
ကျွန်တော်တို့ဒီလိုမှတ်နေတာရှိတယ။ကျွန်မတို့ကစမ်းပြန်သွားတော့ကျွန်တော်နောက်ကိုလူတယောက်ကပ်လိုက်လာပြီးတော့ကျွန်တော်ရဲ့ဓာတ်ပုံတွေကိုဂျာနယ်မဂဇင်းတွေမှာတွေ့ပြီးသဘောကျတယ်။နောက်ပြီးသူ့မိတ်ဆွေတယောက်ရဲ့ကုမ္ပဏီမှာကျွန်တော်မော်ဒယ်လုပ်ပေးဖို့ကြံလိုက်တယ်။မြောက်ပေးရထက်အဆပ်ပူတယ်။ဘာလို့တို့တိုက်ခိုက်တာလဲ။မင်းတို့ပြန်ပြောလိုက်။မင်းလက်ခံခဲ့လား။ညဘလို့ထင်လဲ။မင်းတက်ငွေရတိကပဲလေ။မင်းလက်ခံခဲ့မှာပေါ့။ဒီမှာကျွန်တော်အဲ့လိုဖြစ်သစ္စာမမဲ့။ကျွန်တော်အတွက်ငွေရအရေးပါပြီမဲ့။ကျွန်တော်ခင်ဗျားသဘောမတူပဲနဲ့။ဘာမှမလုပ်ချင်။ကျွန်တော်မှငွေမရှိဘူး။ပညာအဆင့်တန်းမရှိဘူး။ဒါမဲ့တစ္ဆာရှိတယ်။ကျုပ်လှုပ်ရှင်ပေါ်မှာကျုပ်ဘယ်တော့မှတစ္ဆာမဖြစ်ဘူး။ဒါဆိုမင်းရင်းခဲ့တော့ပေါ့ဟုတ်လား။ကျွန်တော်စဉ်းစားအောင်မယ်လို့ပြောပြတာ။ရတော့ခင်ဗျားသဘောမတူဘူး။လုံးနေဆိုရင်ဆက်ညှိလိုက်ရမယ်။မင်းရဲ့တက်လန့်တွေကိုပြစ်ပြစ်လိုက်တာမျိုးကိုမဖြစ်ချင်ဘူးလေ။မင်းစဉ်းစားပါ။မင်းကိုမြေတောင်မြောက်ပေးလိုက်တဲ့သူကိုမြောက်မပေးချင်တာလို့အမှန်ပဲ။ Okay ။ကျွန်တော်တော့ပေါ့ပြီ။နောက်နေ့အဲ့လူကိုတွေ့ရင်ကျွန်တော်လုပ်ကိစ္စကိုညှင်းလိုက်ပါမယ်။မင်းလည်းတော့ရောင်းမလို့ငေါ့လာပြောနေ။အဲ့တော့ရောင်းလိုက်ရမလား။ရောင်းမနဲ့ဟာမင်းသားပုံမှမဟုတ်တာ။ငါလည်းပြောရပဲ။ဒါပေမဲ့သူကအဲ့တဲ့ပုံပါမှအင်းကြီးတစ်ထည်ဝင်မယ်တဲ့။ဘာလို့တော့ပြန်လဲ။တော်ကြမင်းပြန်နေဦးမယ်။အဲ့ဆိုရင်လည်းတော့ပဲလေ။ရောင်းရောင်းလိုက်ပါ။အေး။အဲ့ဆိုရင်ရောင်းလိုက်တော့နော်။ငါတို့ကတော့ပြန်လိုက်တော့မယ်။မင်းရပြန်နေဦးလား။ငါပြီးမှပြန်မယ်လေ။ဒီစာရင်းလေးပြအောင်လုပ်လိုက်အောင်။မင်းတို့တို့ပြန်ကြလိုက်တော့လေ။လူလေ။ရှောင်းကောင်းတယ်။မဆိုးပါဘူး။ကျွန်တော်ကပြောင်းလဲဆောင်လေးတစ်ခုပေးကြ။ဘယ်လို?ကျွန်တော်အလုပ်ခန့်ခဲ့ကြတဲ့အတွက်တော့ဆိုပေမဲ့ကျွန်တော်မော်ဒယ်ဖြစ်ခွင့်ရအောင်ကြပြားလုပ်ပေးရတဲ့အတွက်ကျေးဇူးတင်လို့အမတ်တရားနေနဲ့ပေးရပါမယ်။
ချမကတန်မှုရှိရဲ့ရှင်တို့ရေကြပြဝင်နိုင်မယ်ဆိုတာကျွန်တော်သိပါတယ်ကြပြအနေနဲ့ဒီရှင်တို့လေးကိုမိညီမမတက်ပဲနဲ့အနဲ့အသေးချုံမှာတက်မယ်ဆိုရင်ကျွန်တော်လုံခန့်ခဲ့ကြတဲ့3ရောက်ဆိုပေမဲ့ကျွန်တော်မော်ရယ်ဖြစ်ခွင့်ရအောင်ကြပြလုပ်ပေးရတဲ့အတွက်ကျေးဇူးတင်လို့အမတ်တရားနေနဲ့ပေးရပါကြပြအနေနဲ့ဒီရှင်တို့လေးကိုကလေးတော့လေကို့ဘောနားလေချစ်သူတယောက်တူချင်းမိတာဒါမဲ့မိမတွေကဂုံမက်တယ်သူတို့နဲ့အပေးอยู่တဲ့တော့တွန်းကျွန်တော်မှဉာဏ်ပညာဒါမှမဟုတ်စည်းစိမ်ချမ်းသာဖြစ်ခုရှိမှာဖြစ်မှာဒါပေါ့မိမတွေအိမ်တော်ပြူတယ်ဆိုတာအာကိုကျင်လို့ယူတာလေဘာမှအာကိုစရာမရှိရတူဘသူကယူကျင်တာလဲမိမတွေတရားပါမိမတွေလိုချင်တာသိမိမတွေရဲ့အလိုဆန္ဒရှင်တို့ယောက်ျားတွေမနှီးပါမောင်းတော့ဘူးကျင်တိုင်းလည်းရနိုင Thank you.
ตัวเจ้าเนี่ยอยู่หน้าแท้เลยพี่ว่าบ้ามันไม่ปู่ไม่ใช่ไม่ใช่ตัวนี้ขึ้นเนี่ยรู้ไหมจ๊ะนี่ก็ตัวขึ้นเนี่ยมาตัวเจ้าว่าหรอฮะตัวเนี่ยง่ายจ้ะเส้นจะนั่งสวยแต่ตายเนี่ยได้ผมเนี่ยมาลงมาเลยไอ้เด็กอายุตัวงอตัวมาจอดในจ้ามันไม่หกปะ ยาเบี้ยวลงมาไม่ใช่ไม่ได้อย่างนี้เลยนะแต่พูดไปเยอะเลยเว้ยยี่นี่เนาะตัวนี้น่ะที่ยาวเลยไม่มาสิจะเผยร้องมาเลยมั้งยาชิบูกาวนี่เนาะเอ็มจะเมามาจะเสียใจ Thank you.
ฉันไม่รู้ว่าจะทำยังไงฉันทำไม่ได้เลยแล้วก็ต้องคอยเปลี่ยนอะไรก็ไม่รู้เปลี่ยนอะไรก็ไม่รู้ฉันได้แค่สั่งว่าไม่รู้ใครเป็นใครแค่ไหนรู้ล่ะพักใหญ่ตัวนี้เด็กแกไม่เปลี่ยนอะไรสิเปลี่ยนอะไรมา มีบาสตาร์ดอยู่ในมือด้วยมีบาสโซยอ่ะตู้แล้วแค่ไหนมันไม่รู้ล่ะน้องเอาซิมโซวันนี้กี่เดือนนี่หัวสารงอ่ะมองไหนเนี่ยเป็นนี่เนี่ยมันต้องจุดไหนเงี้ยใช่ไหมมองไหนเนี่ยนี่แกฟังจีนมาตัวเสียเด็กกูก็ไม่ตีหลายเลยเช้าจ้าเดียวไอ้แตงโมอ่ะเชื่อพี่อ่ะพูดยังหนูไปงานแรกแค่ไหนเสียที่ยังไม่ได้ทำเด็ก พี่สาวชีบัวป่วยจริงเลยอ่ะตู้มาไปใส่มุ้งสัวก็ไม่พี่อะไรมึงไม่มีอะไรเนี่ยไปใส่มุ้งอยู่แล้วใช่ไหมอันนี้พอพี่สาวชีอ่ะให้มันสั่งเถอะจ้ะใส่เท้าอยู่สินะอะไรเว้ยไม่ตัวเองเชื่อสุดพี่รู้หรอตู้ทำบุญเลยงั้นใช่ไหมลายยุบยามันได้ปะเนี่ยเข้าใจกันยังตู้เริ่มเรียนเชื่อเนี่ยตัวยังกัน งั้นเราไปยังไม่ได้สามยาสวาปูไปบีเจ้าหน้าที่มองเหมือนเราไปพากันแล้วเนาะตุ้มยิ้มพี่แค่น่าเจ๋งตุ้มยิ้มไม่บุกกระยาตุ้มนิ่งชะตาชอบไปใส่มือสวยไม่รู้จะมีมือสีแบบชะตาหรือน่ารักเชียวไหมฮัลโหลเก็บกันแล้ว น่าจะโน้ตเลยทีนี้ไม่ฉันตีช้าสุดแล้วจะมาเอาเนี่ยมาเลยแต่ละท่านชายจะโน้ตไม่น่าเลยมาต้องจะโน้ตแค่ไหนฉันก็ยังต้องจะโน้ตโน้ตมาเลยแล้วก็สิ่งก่อนมาฉันตีแล้วก็ซ้ำเราเดาสวยสบายนั่นจะเกี่ยวมาฉันในนั้นรู้ละ ถ้าสวยแล้วไอ้เจ๊แคมป์นี่แน่หรอแม่เพียงไม่ใส่ยุ่งยากแค่จะมารู้เอาเราเชื่อมสร้างเลยมาเนาะพ่อแม่ไม่จะมาเลยคุณไม่ต้องไปไหนเลย ยายมึงน่าจะเบี้ยวหนิเจ้าสุดมาเฮ้ชอบไหมกอบีตองเหรอเฮ้ที่มาเมย์เนี่ยกอบีตองไงจะบอกไปหรือเปล่ามึงไหนจะบอกไปเฮ้นู่นๆจะรู้สึกทำไมเบี้ยวเป็นนี่จ้าหรอมาล่ะงาจ้าเรียนนี่สะดุดอีกท่านะพี่เฮ้ยเด็กใส่กางเกงนี่เลยมั้งฮะ เราไม่ใช่เชื่อเลยแกตัวมันถูกการเดียวมัน
ဒီနေ့ဆံအောင်မျိုးသမီးတယောက်လာနေမယ်။သူကကျွန်တော်တဲ့အသက်ကြီးတယ်။ပြည့်တော်နဲ့ချမ်းသာတယ်။ဒါမဲ့သူကမဟုတ်ဆုံးပါဘူး။ကျွန်တော်ရဲ့ဓာတ်ပုံတွေကိုမဂ္ဂဇင်းနဲ့ TV မှာတွေ့ပြီးသဘောကျတာလေ။ကျွန်တော်သူနဲ့တွေ့တော့ဆံရနေလှုပ်ထွက်ထားတဲ့အခြေအဆိုတော့စိတ်လေးနေရပါဗျာ။ဒီနေ့သူဆံအောင်လာနေမယ်။ ตุ๊จี้อ่ะปะสันนี่ตลอดป้อนี่ภิยอชุ่มไม่รู้ไม่ชื่อเนี่ยตุ๊เนี่ยตนเราเนี่ยใส่ออกลาเก็บบ่าวโหนุเปียวรอตัวหมองเล่นชื่อลาเก็บเหมือนกันยันอีอ่ะอะละกาชุ่มๆๆเมงก็โปบ้านจินโหลตุ๊ใส่มาลาเวเลยซื้อเนาะใส่ตึกขาจ้ะ ပါလေကျွန်တော်ခမျောဆိုင်ရောင်းကောင်းလေခေါ်ခဲ့ရတယ်။အေးလေသူကသူမှုန်နိုင်ပူပန်ကျွန်တော်လာပါဖြစ်လေ။ရေးကြည့်ရငါတို့ဆိုင်ရောင်းကောင်းကိုပဲ။မမစိတ်ကူနေတာမမရှိမှရှိမှမလား။ကျွန်တော်မမလာမှာမဟုတ်လား။ ไม่มาเนี่ยกินชินๆนี่กูก้าวเลยมั้ยเนาะครับพี่อ่ะเนี่ยชูซีป้ายลงหยอดจ้าผิดตัวมาซูโลแห่ ဒီမှာခင်ဗျားကျွန်တော်တို့အထင်သေးတာပဲကျွန်တော်ခင်ဗျားဥစ္စာရောင်းကောင်းခေါ်လာခဲ့ပြီလားမင်းဒီပုံတိုင်းရှေ့ဆက်သွားရင်လေမကြခင်သူ့ရဲ့ဖြားရောင်းမှုမင်းခံရတော့မှာသူကမင်းကိုသူ့ရဲ့ကြွယ်ဝမှုတွေနဲ့ဖြားရောင်းနေတယ်ကျွန်တော်ဝေမမှတ်ဘူးခင်ဗျာကျွန်တော်ဘယ်အရာနဲ့မှဖြားရောင်းလို့မရဘူးဒီလောကကြီးမှာ ကျွန်တော်ဖြောင်းသိမ်းသွင်းနိုင်တယ်မိမ။တယောက်ရှိတယ်။ဒီတော့မင်းမင်းရောက်ကြပြ။မင်းရောက်ဆိုတော့တိတ်သွင်းတော့ပြတ်သွားလိမ့်မယ်။ ရှင်းတာကလည်းရှော့တယ်။ဟုတ်တယ်။ရှင်ကပြတ်နေတာလည်းမဟုတ်။လူလေးကတောင်းတတဲ့ကိုကြည့်နေတယ်။အကြောင်းလိုက်ချင်တယ်မင်းရဲ့နော်။ကျွန်တော်လည်းရအောင်စားလိုက်တာပဲ။ခါရရှာ ကြောက်ထင်းချက်တာ။ကိုမင်းကမင်းရဲ့ချက်တာဒေချာတော့စောင့်မကြည့်ဘူး။ဟွန်း။ကျွန်တော်မင်းမဖြစ်တာပဲ။ကောင်းတယ်။မင်းမဖြစ်တာနဲ့ယောက်ျားထမင်းချက်ကြွရပါလား။ကိုမဆရာဖျောက်လဲကြိုးစားရ။ ဒါမှမင်းကိုကြောင့်လည်းမရအောင်လဲဆိုတော့တော်တော်တရားမမျှတာကြောက်ဘူး။ဟွန်း။ပြန်ပြောရအောင်။ဘောချုပ်ဖြစ်ပညာတမိန်မတရားရဲ့။ဘာလဲ။ကိုကတော့အမှုကိစ္စနဲ့ဘယ်တော့မှနေမယ်မလို့
ยี่จีกิซาไต่เมเซียชื่อเนาะไส้แน่มาบอกเจอเจอเราเนี่ยเปลี่ยนแค่ไปบ้างเยจีเหรอโอเคยี่จีเดี๋ยวกิซาเราก็จะยี่จีต้องกิซาไปเข้ามาเลยกูไล่แค่ไปบ้าง เนี่ยสั่งร้อยมามาฉันเอาแล้วแทบจะเปลี่ยนฮัลโหลฉันไม่เชื่อไปรู้ชื่อในรูปยากงูเลยที่มาฉันเอาอะไรไปอภิษฐรรมสั่งอย่างฉันเอาตัวอยู่ตัวตาไปสั่งอย่างตัวฉันเอาเองมาจากนั่นแหละฉันเอาเอาไปแก่เลย พี่ว่าดูอเมียวเองเลยขอพี่ว่าตัวเองฉันน่ะเจ้าว่ามึงใช่ยังไม่อยากจะนอนตัวนั่นแหละจะไปตัวจะนอนตัวนั่นแหละเท่าไหร่ไม่ได้เช่นเช่นกับเขาอืมอะคุณมีมาตลอด ฉันตัวเศร้าเลยวันไหนมันตัวเองอะไรตัวพวกเราไม่เส้นร้านเลยเนาะไม่ต้องตัวมีแฟนเลยไหมทำไมจะมาเรียกสิ ฉันไม่สวยคุณอยากไปเซนี่หรือไม่ตัวใจอะไรเป็นอะไรอย่างนี้คุณเป็นคนอะไรอย่างนี้เราเป็นเซนฉันบอกคุณแต่ไม่เหมาะมาสำหรับท่านไหนเพื่อนที่เราอ่ะ จะนอนแบบไปใส่มุ้งมาไม่ใช่เลยเสียใจมากมึงจะยอมเชื่ออะไรเพราะว่ามาอันนี้ต้องไปใส่มุ้งคู่กับชีเป็นอะไรเอ็มไม่ใช่มึงไม่ใช่แบบนี้มึงต้องเอาไปเลยดีไหมเอาไปคุณไม่เอาไปเอาดิลูกไปใส่มุ้งคู่กับชีอะไรไม่ใช่จะนอนเลยจะนอนไปใส่มุ้งคู่อะจะนอนจะทำไม่มาเดียว เอ็งมาเดียวอยู่ไปหมดด้วยเอ็งไม่ใช่มึงไม่ใช่เลยแต่รู้มาไม่เพี้ยนไหนนะเอ็งไปใส่เช่นนั้นไม่มาจำบุญเนี่ยเลยไอ้จำบุญเนี่ยเอ็งเห็นตะกับเป๊ะสักคนเลยเข้าไปจนว่าขมยาเบียดเลยป้าไปใส่มึงมาไม่ใช่ยาวจ้าเดียวขมยาลุ่มเนี่ยมาลุ่มเนี่ยไม่มาเดียวเนี่ยจนว่าวุ้ยเนี่ยมาเพี้ยนตัวไหม โอเคเจ้าขมิ้นอะไรมาเรียนรู้ตัวมองหน้าน้องสาวนี่เนี่ยเจ้าขมิ้นเอาสกัดคนนั้นไปเอาเก็บยาสิเจ้าขมิ้นเอาไปเช็ดเลยไอ้เจ้าขมิ้นฟังมาตรงใจเสียง ขมิ้นอะไรติดกูเนี่ยมาลงมาเลย
လုပ်ထွက်ခွင့်မပေးနိုင်ဘူး။ဒီဘက်ကတုံ့ပြန်ဖို့မလိုဘူးဆိုပါမယ်။ခုမင်းတို့တုံ့ပြန်ရလိမ့်မယ်။ဒီကပြန်မင်းဘဝမှာတစ်ခါမှမရဘူး။အချင်းအဆုံးပိုင်ဆိုင်မှုတစ်ခုမင်းရတော့မယ်။အဲ့ပိုင်ဆိုင်မှုကလည်းဖြစ်သူလို့ပြောလို့ရတယ်မိမတယောက်ပဲအဲ့မိမလေးဟုတ်ပါခဲ့ဘင်းကိုဖြစ်ပေးလိုက်တာခုချေရစပြီကိုကားစီးနဲ့တိုက်ခိုင်းခဲ့ပံကျိုးစားရတယ်အဲ့တော့ပိုင်ဘင်းကိုလက်ထပ်မယ်နော်ဟိတ်တော့ဘာသိမ့်မကြည့်နဲ့နော်အဖြေရမှာစက်ကံပိုင်မယ်ရှိသေးတယ်ကျေးဇူးတင်ပါတယ်ခင်ဗျာအတွက်ကျွန်တော်ပိုင်ဆိုင်မှုတွေရအောင်ကျိုးစားရတော့ဘိုးကောင်းကင်ကြီးရဲ့သူ့ကင်းတွေရဲ့ပြီးတော့မိဒါသာကလေးတစ်ခုသေးလို့အခုဆက်ဆံကြည့်ရလျှောက်ပြောင်းနေတယ်လောကရဲ့အလှဆက်၃ခုဆိုတာ liberty လွတ်လပ်ခြင်း peace ငြိမ်းချမ်းခြင်း equality မြင်မြခြင်းဆိုပြီး၃ခုရှိရအမှတ်ထားကြရဲ့ကျေးဇူးပြုပြီးတော့ကျွန်တော်ပညာရဲ့သိပ်မဆန်းပါဘူးကျွန်တော်ချစ်သူကလေကျွန်တော်ထက်အတွေးခေါ်ဉာဏ်ပညာမြင့်မားလေကျွန်တော်ရှက်ရလေမြင့်ရလေလက်ထပ်ဖို့တည်းအလားထိုင်ကြည့်နေရတာတော့ပါတော့တဆင့်ရှိလက်ထပ်ဖို့ပဲပြောနေရတာဟုတ်ချစ်သူဆိုတာတနေ့ကျလက်ထပ်ကြမှုပဲမဟုတ်လားကျွန်တော်အခုပတ်စံစုနေပြီအိမ်တလုံးရဲ့ခပြားစည်းဖို့ကားစည်းစားရရင်ဒါကျွန်တော်လက်ထပ်ကိုယ်ဆောင်ဖြစ်သွားရင်တော့မင်းတို့ရဲ့ပြေးပါဘာလို့မပြေးရမှာလဲကျွန်တော်ခုဗီဒီယိုမင်းသားလုပ်ဖို့ကုမ္ပဏီတစ်ခုနဲ့စာချုပ်ချုပ်လိုက်ပြီကျွန်တော်ကအောင်မြင်တဲ့မင်းသားတယောက်ဖြစ်လာရင်ဒီငွေလောက်ကအေးစေးပဲဒီဆံလာကြပြီမမမမသူ့အိမ်ရောက်ခဲ့သေးတယ်သူ့မရထိုင်သွားတယ်ဆိုလို့လေဟိုဒါဆိုတော့သူရိုက်ခွင်းသွားတာတင်တယ်အခုသူမင်းသားလုပ်လဲပြီလေဒုက္ခပါပဲသူဘာလို့ဒီလောက်အလုံးများနေလို့မမကိုဆက်တယ်ဖြတ်ထားတယ်မသိဘူးဟိုသူရီစာတယောက်ရနေရလေအာသူရီစာနဲ့အလုံးရှုံနေတယ်တူပါတယ်ဟမ်ရီစာရနေပြီဟုတ်လားတင်ရတည်ကြရလားညီမရေသူကရင်ပြောရပဲလေဒါဆိုရင်မမကိုတောင်းခွင့်ကြည့်ပါသူလာရင်တော့မမနဲ့လီလာပါတယ်လို့ပြောပေးပါခက်ဘူးနဲ့ထွက်လို့ရသွားပြီကြည့်ဟာတော့ပါလေ
ตัวผู้รับผู้เลยบาคุมาถั่วปีเนี่ยตุ๊จิอ่ะล่ะตัวเราคันซ้อตัวอ่ะปုံเลยเนาะฮล่ะเราจะตัวเปียนไม่ได้ไม่ได้มั้ยตัวเราเปียนเนี่ยบ่ฮล่ะมีได้เหรอมาชื่อเราเอาปีไล่ตัวแล้วบาชื่อเฮาอีกเลยจนกว่ามาชื่อเราเลยไม่ชื่อจิตแต่ไม่ชื่อชื่อแม่ชื่อตัวสุโล ใจเนี่ยใจนี่บาชื่อโหลละมิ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 โหตะนี้อ่ะสั่นหูลาลงอ่ะตะมี้รู้โหจี้อ่ะตึกไม่ยูตาตะโหลเว้ยมิมิอ่ะแหละตะมี้รู้อะอลกิษาเนี่ยสะสั่นน่ะบากองลีอ่ะยกช้อล่ะเว้ยสิเลยโคเดอะอายนึ่งจะได้ตัวเดียวกูตะมี้เปลี่ยนใจมั้ยสวยเนาะมิมิอั้นอ้อมิเลยมิมิตะมี้อ่ะปัญญาแท้ไม่มาเตี่ยวกว่า เล็ดด้วยบัวมาอสินแท้ไม่ตู่เลยไอ้หนองยูตายามุไม่ใช่วุสุดาตะมี้ตีทาบ่หลูเลยกูเนี่ยเล็ดแท้แม่ยอกจ้าอเนซงกุตตัมมูเนี่ยรอญีอ่ะมาบ่ยุคลีช้อดาตะคูเลยเนี่ยตะมี้ย้วยแม่ซวยตะมี้หลอกไม่เมเรตู่ใช่มาบ่ฮู้กูเนี่ยเล็ดแท้แม่ยอกจ้ากูลีซาหลอกเตตัมมูรอใช่บ่หลูเลยธรรมะแลกู generation กูหนิ่นได้มาบ่สิทธิ์ชาบ่มั้ย तमी जनरेशन, पेरो मन नहीं मचावा। काउ मिले, रासुएं तमी रूमे में सच चालाई डॉगे, मिमी ये तम्मे हाँ, न्यान्ती न्यान ठम्ये डे, ठुगु सियाऊं डिया पे पिसे जने। เปลี่ยนชินบาเรโกชิเกราอมังเวโกเซกูอิเมจุยเลยฟาบูเยยอลิจัตตาเปลี่ยนเลยอันซองจิงเตยาเยเกซูเตกวย
เจ้าไม่อยากสร้างเลยเจ้าไม่แย่เฉยเลยว่าเอาเงินอะไรเฉยไม่อยากเลยตัวไหลอย่างกว่าใช่ไหมใช่ตัวเลยไม่แต่ไม่อยากซีเจ้าหนูอาจจะใช่ยันหรือเปล่าเอ้ยกว่าอาจารย์ก็เลยตัวไหลไหนหมดเต้แต่จูซานเนี่ยเนี่ยไม่สอนเลยว่ารู้เลยไม่สอนเป็นหรือเปล่าเอ้ยหรือเปล่าสอบมาสิเอ้ยกว่ามิงลาสอนนั่นนี่จะมาไม่จีรอเอ้าเจ้ามิงลาเนี่ยกูมีมีอ่ะงอแบบใส่เดียบบอล ไม่อะไรจีจีเจเจเจ้าเจ้าเดี๋ยวบอกฮัลโหลเจ้าจำบ่เจ้าตัวง่ายยังตอนนั้นทำไมฉันจะไม่เซ็นอ่ะอ้าวเสียแบบว่าไม่รู้จะเซ็นมาเจ้าเจ้าชี้ได้ก่อนอ่ะดูดูนู้นชี้ได้หรอตัวอ้าวก่อนเลยอ่ะตัวง่ายกว่ามายี่จีจงไม่มาเตียง ตู้ดังอะไรยังไงตู้ดังเลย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 ตู้
ตัวเองเนี่ยเป็นคนที่ไม่ชอบคนเดียวเลยนะทอมเอาหนี้ยงลงงาลุทาล่ะคุณเอาเลิกค้าไปกูเนี่ยเชี่ยเนี่ยเส้นแทงดูเลยอยากจะเอาหนี้ละแท้เลยล่ะเอ้หนี้แบบกัดตัดดิชีเลยส่วนกูเชี่ยเชี่ยวุ้ยจะแกกูเอ็มว่าเส้นเนาะงาลุงเลยมีบ้านลุบดอมมาตั้มมันเนี่ยหรอก ติดชะดันไหมทำไมต้องติดชะดันไหมทำไมตัวเป็นอะไรมาทำกูแล้วมันทำไหนเนี่ยอยากจะที่เอากูติดชะดันสุดเลยสักครับบาดเจ็บเลยกับยาไอ้ที่เราทุ่มเงินไม่มามันไม่ต้องมีพี่นี่เราไม่ต้องรออะไรแล้วทัดดันเนี่ยชะดันเนี่ยต้องใช้สิบวันไม่เหรอ ที่แม่กับยากูแล้วมันทำไหนเนี่ยอยากจะที่เอากูแล้วว่าเชื่อใจอะไรลุงที่แม่ไม่เชื่อเชื่อกูเลยกูว่ามันนี่เชื่อใจมันได้กับยายนี่มาเอ็มแต่งทำยังไงยังพิจารณาเรื่องสิ่งอะไรเอ้าดูอยู่ท่าละแม่ไม่นอกจากบาดเจ็บมันจะอะไรมั้งยายเอาเอาหนูเนี่ยเส้นสายว่าตัวมีตัวมีไม่เอาใครไปซะ ไปด้วยดีกังลินเนี่ยก็ยังชินชินพิเศษอะไรลูก
你们两个人，你们两个人。 好了，他叫我多多妈妈女儿，多那不得的。 咱们都从这去啊，妈妈没了。哎，我不要讲了，今天看见我妹妹，现在嘛，叔叔娃娃拿钱没有，比如，现在没有了。 今天也关系对的吧？困住了。